ບາຍດີ ສະບາຍດີ. ມາຂາຍຜັກພີ່ນ້ອງ ຂາຍຜັກ ຂາຍຜັກກໍບໍ່ມີຄົນມາຊື້ຊ້ຳ ມີແຕ່ຄົນຍ່າງ ມີແຕ່ຄົນຍ່າງ ບໍ່ມີຄົນຊື້. ມາ ມາພີ່ນ້ອງ ມານີ້ ມາກັບອັນຜູ້ສາວເພິ່ນ ມາຂາຍຜັກໝາກໄມ້ຫຼາຍແນວ ບໍ່ມີຄົນມາຊື້ຊ່ອຍເລີຍ. ມີໝາກນາວ ມີເຫັດ ຜັກກະຫຼ່ຳ ຫຼາຍແນວ ບໍ່ມີຄົນມາຊື້ຊ້ຳນີ້ ມາກັບຜູ້ສາວ. ມີແຕ່ຄົນຍ່າງຜ່ານ. ມາ ມາ ມາຊື້ຊ່ອຍແດ່ພີ່ນ້ອງເອີຍ ໃຜເຫັນກໍມາຊື້ຊ່ອຍແດ່ ຢູ່ໃນຕະຫຼາດນ້ອຍນີ້ ມາຂາຍເຫັດ. ມີແຕ່ຄົນຜ່ານເປັນຮ້ອຍກໍບໍ່ຊື້ຈັກຄົນ. ມີຍາຍຜູ້ດຽວຊິມາຊື້ຜັກຊ່ອຍເລີຍ ຈັກເພິ່ນຊິຊື້ຜັກຫຍັງ ຖ້າເບິ່ງ. ໃຫ້ຜູ້ສາວເພິ່ນຂາຍນີ້ ເພິ່ນຊິຊື້ເຫັດ ຍາຍຊິຊື້ເຫັດ. ອັນນີ້ 30 ບາດ. ເຫັດປະສົມຫຼາຍແນວ ຈັກເຫັດຫຍັງບໍ່ຮູ້. ເບິ່ງແລ້ວກໍບໍ່ຊື້ ຍາຍກໍໄປແລ້ວ ບໍ່ຊື້ຊ້ຳ. ໝາກນາວຫົກລູກ 20 ບາດ ພີ່ນ້ອງ ກໍຍັງບໍ່ມີຜູ້ຊື້ຢູ່ ຂອງແພງ. ທີ່ໄມ່ໃສ່ໃບແມງລັກ ເຂົາກໍໃສ່ອັນນີ້ ຄົນອີສານນະ ອັນນີ້ອັນໜຶ່ງ. ໄດ້ຂາຍແລ້ວ. ນີ້ກໍເອົາ ໄປຄອດ 20 ບາດ. ກໍໄດ້ຂາຍລຳໄຍອັນນີ້ແຫຼະ 20 ບາດ. ກະທຽມ 20 ບາດ ກະທຽມກໍ 20 ບາດ ພີ່ນ້ອງ. ຈົກເງິນໃບຮ້ອຍມາ. ອໍ ນັ່ງຢູ່ແຕ່ເຊົ້າ ຫາກໍໄດ້ຂາຍຢູ່ 40 ບາດ. ຊື້ຖົ່ວພູ 20 ບາດ. ລູກຄ້າກຳລັງມາ. ເຈັດ ເຈັດ. ຜູ້ສາວເພິ່ນຈະຂາຍກະຫຼ່ຳ ຊື້ເຫັດພ້ອມ. ກັບຮອດບ່ອນແລ້ວພີ່ນ້ອງເອີຍ ໝົດແນວຂາຍລະ ເຫຼືອແຕ່ກ່ອງໂຟມ ບໍ່ມີແນວຂາຍ ບໍ່ມີແນວຂາຍ ກັບຫ້ອງແລ້ວ.